အာရခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Recent Media ၏ မိုးတစ်ပါး သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ယနေ့ ရခိုင်သက္ကရာဇ် 1387 ခုနှစ် ဝါချက်လပြည့်ကျော် 9 ရက်၊ ခရစ်နှစ် 2025 ခုနှစ် အောက်တိုဘာ 15 ရက် ဗုဒ္ဓဟူးနေ့ မိုးတစ်ပါး သတင်းအစီအစဉ်တိကို ကျွန်တော် ဓညအောင်နဲ့အတူ အကျော် မြတ်လီဘေက တင်ဆက်ပီလွှားဖို့စွာပါ။ ဟုတ်ပါယ မ မြတ်လီဘေ။ ယနေ့ မိုးတစ်ပါး နားထောင်ကြရဖို့ သတင်းတိက အာရခပြည်အတွင်း ယာဉ်တွေ ကင်းရှင်းရေး အာရခပြည်သူ့တော်လှန်ရေးအစိုးရ တစိုက်မတ်မတ် လုပ်ဆောင်နေဆိုတဲ့ သတင်း၊ သံတွဲဒေသခံ ရေလုပ်သား လေးယောက်ကို စစ်ကော်မရှင် ဖမ်းဆီးဆိုတဲ့ သတင်းနဲ့ တောင်ကုတ်မှာ ဒေသထွက် လိမ္မော်သီး ရောင်းအားကောင်းပြီးကေ ဈေးကောင်းရနေတဲ့ သတင်းတို့ပါ။ မ မြတ်လီဘေဘက်က ရဟုညိုရဲ့ သတင်းတိကိုလည်း တစ်ခါလောက် ပြောပြပေးပါမလား။ ဟုတ်ပါယ ကိုဓညဦး။ အကျော်ဘက်သို့ ရောက်ဟုနေ ပြည်ပသတင်းတိကတော့ခါ ရွေးကောက်ပွဲအတွက် စစ်ရေးအရှိန်မြှင့်လုပ်ဆောင်လို့ တစ်ပတ်အတွင်း အရပ်သား 55 ယောက် သေဆုံးခဲ့ပါတယ်။ စစ်ကော်မရှင် လေကြောင်းတိုက်ခိုက်မှုတိကြောင့် ဟားခါးက စာသင်ကျောင်းတိ ပိတ်ထားဖို့ CDF ဟားခါး ထုတ်ပြန်လိုက်ပါတယ်။ ဒါကာဟိ အမေရိကန်သံရုံး အကြမ်းဖက်ခံရမှုတိကြောင့် လုံခြုံရေးတင်းကျပ်ထားဆိုတဲ့ သတင်းအပါအဝင် အရမ်းစိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပီလွှားဖို့ ဟိပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ဟုနေ သတင်းတိကို တစ်ခေါက်လောက် ပြောပြပေးပါမလား။ အာရခဒေသ မြို့ရွာတိမှာ အာရခပြည်သူတို့ ယာဉ်တွေ ကင်းရှင်းရေးအတွက် အာရခပြည်သူ့တော်လှန်ရေးအစိုးရ၏ သက်ဆိုင်ရာဌာနဟိ တာဝန်ရှိသူတို့က အရင်ကထက် တစိုက်မတ်မတ် လုပ်ဆောင်လို့ ဟိနေလို့ ဒေသခံတိက ပြောပါတယ်။ အာရခပြည်မှာ အာရခပြည်သူ့တော်လှန်ရေးအစိုးရစွာ လဟိကရို အပြီးသတ် သိမ်းပိုက်ထားတဲ့ မြို့ရွာဒေသတိမှာ သိမ်းပိုက်ပြီးရှင်ကပင် လဟိအချိန်ထိ ဒေသခံပြည်သူတို့ ယာဉ်တွေ မဖြတ်သွားစေဖို့ တရားဥပဒေစိုးမိုးရေးနဲ့ ပြည်သူ့လုံခြုံရေးဌာန DLS တပ်ဖွဲ့ဝင်တို့စွာ ယာဉ်အသွားအလာများတဲ့ လမ်းဆုံလမ်းခွတိမှာ အထူးသတိထား ကြပ်မတ်ဆောင်ရွက်ပေးနေခဲ့စွာပါ။ အာရခဒေသ မြို့ရွာတိမှာ တရားဥပဒေစိုးမိုးရေးနဲ့ ပြည်သူ့လုံခြုံရေးဌာန DLS တပ်ဖွဲ့ဝင်တို့စွာ အာရခပြည်သူလူထုတို့ ယာဉ်တွေ မဖြတ်စေရေးအတွက် ယာဉ်အသွားအလာများတဲ့ လမ်းဆုံလမ်းခွတိမှာ ဆိုင်ကယ်စီးကေ ဆိုင်ကယ်ဝထုပ်ဆောက်ဖို့၊ မီးသိုက်ကြိုးတပ်ဖို့နဲ့ ဆိုင်ကယ်တစ်စီးမှာ လူနှစ်ယောက်ထက် ပိုမစီးဖို့၊ ကားမောင်းကေ ခါးပတ်ကြိုးတပ်ဖို့၊ ကားတိ ဆိုင်ကယ်တိကို အရှိန်ပြင်းပြင်း မမောင်းဖို့ စတဲ့ စည်းကမ်းချက်တိအပြင် မီးပွိုင့်တိမှာ မီးစည်းပြကေ လာလာဖို့၊ မီးအနီပြကေ ကားဆိုင်ကယ်တိကို ရပ်တန့်ထားဖို့နဲ့ လိုက်လံသတိပေး နှိုးဆော်စွာတိ ဟိနေလို့ ဒေသခံပြည်သူတို့ ယာဉ်တွေ ကင်းရှင်းရေး လုပ်ဆောင်ချက်တိနဲ့ ပတ်သက်လို့ DLS တာဝန်ရှိသူတစ်ယောက်က Arakan Recent Media ကို ပြောပါတယ်။ ယင်းအပြင် ယာဉ်စီးကေ လိုက်နာရဖို့ စည်းကမ်းချက်တိပါတဲ့ ဆိုင်းဘုတ်တိကိုလည်း လမ်းခွဆုံ အဝေးပြေးကားလမ်းအနားတိမှာ ထောင်ထားပနာ သတိပေးနှိုးဆော်ထားပါသေးတယ်လို့ သိရပါတယ်။ ယင်းအပြင် ဒီခုပိုင် DLS တပ်ဖွဲ့ဝင်တို့က အာရခပြည်သူလူထုတို့ ယာဉ်တွေတိကြောင့် ထိခိုက်ဒဏ်ရာတိ မရစေကဖို့၊ အသက်ဘေးအန္တရာယ် ကင်းဝေးစေဖို့ ယာဉ်နဲ့ပတ်သက်တဲ့ စည်းမျဉ်းစည်းကမ်းချက်တိကို ရေရေဆောင်ရွက်နေစွာဖြစ်လို့ ဒေသခံပြည်သူတို့အနေနဲ့ အထူးလိုက်နာဆောင်ရွက်ကဖို့ လိုအပ်ကြောင်းလည်း လူမှုရေးတက်ကြွလှုပ်ရှားသူ မြောက်ဦးဒေသခံတစ်ယောက်က ပြောပါတယ်။ အာရခတပ်တော် AA စွာ အာရခတစ်ခွင် စစ်ကော်မရှင် လုံးဝကင်းစင်ရေးအတွက် အပြင်းအထန် တိုက်ပွဲဝင်နေရှင် တပြိုင်နက်တည်းမှာပင် ULA AA ဦးဆောင်တဲ့ အာရခပြည်သူ့တော်လှန်ရေးအစိုးရစွာ ကရို သိမ်းပိုက်ထိန်းချုပ်ထားရာ မြို့ရွာနယ်မြေဒေသတိမှာ ပြန်လည်ပြုပြင်တည်ဆောက်ရေး လုပ်ငန်းတိကို အာရခပြည်သူလူထု တစ်ရပ်လုံးနဲ့တတူ ခိုင်မြဲစွာ လက်တွဲပြီးကေ တပြိုင်နက်တည်း အင်တိုက်အားတိုက် လုပ်ဆောင်လို့ ဟိနေပါတယ်။ ဆက်လက်ပြီးကေ သံတွဲဒေသခံ ရေလုပ်သား လေးယောက်ကို စစ်ကမ ဖမ်းဆီးလိုက်တဲ့ သတင်းပါ။ စက်လှေမြို့ရွာက ဒေသခံ ရေလုပ်သား လေးယောက်ကို စက်တင်ဘာ 6 ရက်နေ့မှာ အကြမ်းဖက် စစ်ကော်မရှင်က ပင်လယ်ပြင်မှာ ငါးဖမ်းနေရှင် ဖမ်းဆီးလိုက်တယ်လို့ အာရခတပ်တော် AA အောက်တိုဘာ 10 ရက်နေ့ ထုတ်ပြန်ချက်မှာ ဖော်ပြထားပါတယ်။ 2025 ခုနှစ် စက်တင်ဘာလ 6 ရက်နေ့မှာ သံတွဲမြို့ တောင်မကြီးတိုက်နယ် စက်လှေမြို့ရွာက အရပ်သား ရေလုပ်သားပြည်သူ လေးယောက်ဖြစ်ခဲ့တဲ့ ဦးမောင်ကို 51 နှစ်၊ ဦးကျော်ဝေသန်း 42 နှစ်၊ ဦးဖိုးနီ 50 နှစ်နဲ့ ဦးညီညီ 39 နှစ်တို့စွာ ပင်လယ်ပြင်ကမ်းနားမှာ ငါးဖမ်းနေရှင် စစ်ကော်မရှင်၏ ရေတပ်က ဖမ်းဆီးခဲ့တယ်လို့ ထုတ်ပြန်ချက်မှာ ဖော်ပြထားစွာပါ။ ယင်းဖမ်းဆီးခံရတဲ့ ဒေသခံတိမှာ လဟိအချိန်ထိ မိသားစုနဲ့ အဆက်အသွယ် မရသေးလို့လည်း သိရပါတယ်။ ဖက်ဆစ် အကြမ်းဖက် စစ်ကော်မရှင်စွာ သူတို့ထိန်းချုပ်ထားရာ ဒေသတိက အပြစ်မဲ့ပြည်သူတို့ကို အကြောင်းမျိုးမျိုးပြ ဖမ်းဆီးပနာ စစ်မှုထမ်းဖို့ ပို့ဆောင်လို့ ဟိကြောင်းလည်း သိရပါတယ်။ ဆက်လက်ပြီးကေ တောင်ကုတ်မှာ ဒေသထွက် လိမ္မော်သီး ရောင်းအားကောင်းပြီးကေ ဈေးကောင်းရနေတဲ့ သတင်းပါ။ အာရခပြည် တောင်ကုတ်မြို့နယ် ဒေသထွက် လိမ္မော်သီးတိ ရောင်းအားကောင်းပြီးကေ ဈေးကောင်းရနေတယ်လို့ လိမ္မော်သီး စိုက်ပျိုးရောင်းချသူတိက ပြောပါတယ်။ တောင်ကုတ်မှာ ပြီးခဲ့တဲ့နှစ်က လိမ္မော်သီး အကြီးတစ်လုံးကို 500 ကျပ်၊ အငယ်တစ်လုံးကို 200 ကျပ်ရာ ရောင်းချရခဲ့လေ အေနုဲင်းမာတောခါ အကျီး 1 လုံးကို 1000 နန့် အငယ် 1 လုံးကို 500 အထိ ဇီရနင်စောပါ။ ပဋိက္ခရေ နုဲင်းတိက ပြင်ပကနင် စီးဆင်းပြီးကေ လာရေ လိမ္မော်သီးရာ အလျှော့အတေး အားကောင်းရေဆိုပြီးကေ ဇီးကောင်းရခပါရေ။ ကိုယ်ရို့ တောကုတ်မြို့နယ်က ထွက်ရေ လိမ္မော်သီး ဇီးကောင်းမရခပါ။ ယင်းနုဲင်းက ဇီးအများဆုံးရကေ လိမ္မော်သီး အကျီး 1 လုံး 500၊ အငယ် 1 လုံးကို 200 ယလောက်ရာ ရခပါရေ။ ဒေနုဲင်းမာတောခါ ကိုယ်ရို့ဒေသထွက် လိမ္မော်သီး အကျီး 1 လုံးကို 1000၊ အငယ် 1 လုံးကို 500 အထိ ဇီးကောင်းရပနာ၊ ရောင်းအားလည်း ကောင်းပြီးကေ ဇီးကောင်းရရေလို့ တောကုတ်မြို့ခံ လိမ္မော်သီး ရောင်းချနေရေ အမျိုးသမီးတစ်ယောက်က ပြောပါရေ။ တောကုတ်မြို့နယ်မှာ လိမ္မော်သီးခြံတိကို တစ်ပိုင်တစ်နိုင်ရာ စိုက်ပျိုးထားခဲ့ပြီးကေ မြေ 1 ဧကမှာ လိမ္မော်ပေါင် 60၊ 90 လောက်ရာ စိုက်ပျိုးပနာ၊ တစ်ရာသီမှာ လိမ္မော်သီး သုံးဖြတ်အထိ ခူးရရေလို့လည်း လိမ္မော်ခြံ စိုက်ပျိုးထားသူ ကောင်းတောင်တိုက်နယ်က ဦးမောင်ကျော်က ဆိုပါရေ။ အာရက္ခဒေသကို ဖားစိုက် စစ်ကော်မရှင်က ကာလရှည် ကုန်းလမ်းရေလမ်း ပိတ်ဆို့ပနာ၊ စားနပ်ရိက္ခာ သယ်ယူမှုတိ အပါအဝင် ကုန်သွယ်မှုမှန်သမျှကို ကောက်ချက် ယုတ်မာစွာ ဖြတ်တောက်ထားခစောကြောင့် ဒေသခံရို့မှာ စိုက်ပျိုးရေးနန့် မွေးမြူရေးလုပ်ငန်းရို့ကို အားစိုက်လုပ်ကိုင်လို့ ဟိန်းရေပိုင် သီးနှံတိမှာလည်း အထွက်တိုးပြီးကေ ဇီးကောင်းရလို့ ဟိန်းနေစောပါ။ ဟုတ်ပါရေ ကိုတင်ညိုဦး၊ အကြောင်းပတ်သို့ ရောက်ဟိန်းနေရေ ပြင်ပသတင်းတိထဲက အရင်ဦးဆုံးတစ်ပုဒ်အနေနဲ့ မြန်မာပြည်တစ်ဝန်း စစ်ကော်မရှင်တပ်က ရွေးကောက်ပွဲလုပ်ဆောင်ဖို့အတွက် စစ်ရေးအရှိန်မြှင့်လိုက်လို့ တစ်ပတ်အတွင်း အရပ်သား 55 ယောက် သေဆုံးခရေလို့ နိုင်ငံရေးအကျဉ်းသားတိ ကူညီစောင့်ရှောက်ရေးအသင်း AAPP က အောက်တိုဘာလ 14 ရက်နေ့မှာ သတင်းထုတ်ပြန်လိုက်ပါရေ။ ထုတ်ပြန်ချက်မှာတောခါ ကုန်ခရေ အပတ်အတွင်းက စစ်ကော်မရှင်တပ်စွာ ရွေးကောက်ပွဲ အဆင်ပြေစေဖို့ စစ်ဆင်ရေးကို အရှိန်မြှင့်လုပ်ဆောင်လိုက်လို့ အရပ်သား 55 ယောက် သေဆုံးခရေလို့ ဖော်ပြထားပါရေ။ သေဆုံးလာရေ အရပ်သား 55 ယောက်စလုံးမှာ လေကြောင်းကနေ ဗုံးကြဲတိုက်ခိုက်မှုကြောင့် သေဆုံးခရစွာ ဖြစ်ရေလို့ သိရပါရေ။ စစ်ကော်မရှင်တပ်စွာ အောက်တိုဘာလ 9 ရက်နေ့က ကျောက်မဲမြို့နယ် မာဟုံရွာကို လေကြောင်းကနေ ဗုံးကြဲတိုက်ခိုက်ခလို့ အရှင်တစ်ယောက်အပါအဝင် 10 ယောက် သေဆုံးခပါရေ။ ယင်းအတူ အောက်တိုဘာလ 8 ရက်နေ့မှာ မင်းတပ်မြို့၊ အောက်တိုဘာ 9 ရက်နေ့မှာ ဘီလင်းမြို့နယ်၊ မိုးမိတ်မြို့ကို လေကြောင်းတိုက်ခိုက်မှုတိ ပြုလုပ်ခလို့ အရပ်သား 16 ယောက် သေဆုံးခကြောင်း သိရှိရပါရေ။ ဆက်လက်ပြီးကေ အကြမ်းဖက်စစ်ကော်မရှင်တပ်က အရှေ့တိ ပညာသင်ကြားနေရေ စာသင်ကျောင်းတိကို ပစ်မှတ်ထားပနာ လေကြောင်းတိုက်ခိုက်မှုတိ ပြုလုပ်လို့ ဟိန်းနေစောကြောင့် ဟားခါးမြို့နယ်က စာသင်ကျောင်းတိအားလုံးကို ပိတ်ထားဖို့ CDF ဟားခါးက အောက်တိုဘာလ 13 ရက်နေ့မှာ ထုတ်ပြန်လိုက်ပါရေ။ ထုတ်ပြန်ချက်မှာတောခါ အကြမ်းဖက်စစ်ကော်မရှင်တပ်က ပြည်သူလူထုတိ နေရေနေရာတိနန့် အရှေ့တိ ပညာသင်ကြားနေရေ စာသင်ကျောင်းတိကို ပစ်မှတ်ထားပနာ ဂျက်ဖိုက်တာနန့် ဦးတည်တိုက်ခိုက်နေစောကြောင့် CDF ဟားခါး ဗဟိုကောင်စီနန့် ချိတ်ဆက်ထားရေ စာသင်ကျောင်းတိအားလုံးကို ပြန်ဖွင့်ဖို့ ထုတ်ပြန်မှု မရှိမချင်း ယာယီပိတ်ထားဖို့ ဖော်ပြထားပါရေ။ အောက်တိုဘာ 13 ရက်နေ့ မိုးထောက် 10 နာရီ 30 မိနစ်အချိန် အကြမ်းဖက်စစ်ကော်မရှင်တပ်စွာ တိုက်ပွဲဖြစ်ပွားစွာ မရှိဘဲ ဟားခါးမြို့နယ် ဗဟန်ရွာက စာသင်ကျောင်းကို လေကြောင်းဗုံးကြဲတိုက်ခိုက်ခစောမှာ ကျောင်းသားနှစ်ယောက် သေဆုံးခပြီးကေ အများအပြား ဒဏ်ရာရခရေလို့ သိရပါရေ။ ယင်းအတူ ကုန်ခရေ အောက်တိုဘာလ 8 ရက်နေ့ကလည်း မင်းတပ်မြို့နယ် ဝက်မသုံးရွာနန့် ထန်းချောင်းရွာက စာသင်ကျောင်းတိကို အကြမ်းဖက်စစ်ကော်မရှင်တပ်က လေကြောင်းတိုက်ခိုက်ခလို့ ကျောင်းသားသုံးယောက်နန့် မသန်စွမ်းအမျိုးသမီးတစ်ယောက် သေဆုံးခပနာ 20 ကျော် ထိခိုက်ဒဏ်ရာရခရေလို့ သိရှိရပါရေ။ နောက်ဆုံးတစ်ပုဒ်အနေနဲ့ ဘင်္ဂလားဒေ့ရှ်နိုင်ငံ ဒါကာမြို့က အမေရိကန်သံရုံးမှာ အကြမ်းဖက် ခြိမ်းခြောက်ခံရမှုတိကြောင့် လုံခြုံရေး တင်းကြပ်ထားရေလို့ သိရပါရေ။ ဒါကာက အမေရိကန်သံရုံးအနေနဲ့ စစ်သွေးကြွတချို့၏ ခြိမ်းခြောက်ခံရမှုတိကြောင့် ကုန်ခရေ အောက်တိုဘာလ 13 ရက်နေ့ ည 9 နာရီခွဲကပင် လက်ရှိအချိန်ထိ ဒါကာမြို့တော်ရဲ DMB နန့် လက်နက်နန့် နည်းဗျူဟာအထူးရဲ SWAT အဖွဲ့တိကို လုံခြုံရေး ချထားရေလို့ ဆိုပါရေ။ ယဒါလည်း အမေရိကန်သံရုံးကို အကြမ်းဖက်တိုက်ခိုက်ဖို့ ခြိမ်းခြောက်တေ အဖွဲ့အစည်း နာမည်ကိုတောခါ တစ်စုံတစ်ရာ ထုတ်ဖော်ထားစွာ မတွေ့ရကြောင်း သိရှိရပါရေ။ ဟုတ်ပါယ မမလီပရီ၊ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ဝေး ခြောက် ယောက်ကို နည်းပြအဖြစ် လူတန် ခန့်အပ်လိုက်တဲ့ သတင်းပါ။ လိဂ်ဝမ်း ကလပ် လူတန်အသင်းစွာ အာဆင်နယ် ကွင်းလယ်ကစားသမားဟောင်း ဝေး ခြောက် ယောက်ကို နည်းပြချုပ်အဖြစ် ခန့်အပ်လိုက်တယ်လို့ အောက်တိုဘာ 13 ရက်နေ့ ESPN သတင်းမှာ ဖော်ပြထားပါတယ်။ လူတန်အသင်းအနေနဲ့ ကုန်ခါရေအပတ်က အသင်းကနေ ထုတ်ပယ်လိုက်တဲ့ နည်းပြဟောင်း မက်တ် ဘွားဖဲ နေရာမှာ အစားထိုးဖို့ ဝေး ခြောက် ယောက်ကို 3 နှစ်စာချုပ် ချုပ်ပနာ နည်းပြအချုပ်အဖြစ် ခန့်အပ်ခစောပါ။ အသက် 33 နှစ်အရွယ် အင်္ဂလန် လက်ယာစွန် ဝေး ခြောက် ယောက်စွာ ကုန်ခါရေ 2022 ခုနှစ်မှာ ဒဏ်ရာပြဿနာကြောင့် ကစားသမားဘဝကနေ အနားယူခရပြီးနောက် 2022 ခုနှစ်ကနေ 2024 ခုနှစ်ရို့မှာ အာဆင်နယ် U16 အသင်းကို ကိုင်တွယ်ဖူးခပါရေ။ ပြီးခါရေရာသီက ချန်ပီယံရှစ်ကလပ် နော်ဝိချ်အသင်းမှာ လက်ထောက်နည်းပြအဖြစ် တာဝန်ထမ်းဆောင်ခရေ ဝေး ခြောက် ယောက်စွာ လာဟိုင်းမှာတော့ လူတန်အသင်းကို အချိန်ပြည့် နည်းပြချုပ်အဖြစ် ပထမဆုံး ကိုင်တွယ်လာဖို့ ဖြစ်ပနာ အင်္ဂလန် ကစားသမားဟောင်း ခရစ်ပါဝေးက တို့ခါ လထောင် နေပြအဖိုက် ဆောင်ရွက်လာဖို့ ဟိနေပါရေ။ နေပြဝေချာ ရောင်းလာရေ လူတန်းအသောင်းနေနဲ့ လဟိရာသီ လီကုန်းဝဲမှာ ရမက်စစ်ခေါင်းမဲနဲ့ အမှတ်ပစ္စည်းအဆောင် စစ်တိုက်နေရာမှာ ရဲတင်နေကြောင်းလည်း သိရပါရေ။ ဆက်လက်ပြီးကေ အာဖရိကနိုင်ငံငယ် ကိပ်ဘက်အသင်းစို့ ကမ္ဘာ့ဖလား ခီစိုက်ပွဲ ပထမဆုံးအကြိမ် အောင်မြင်လာရေလို့ အောက်တိုဘာလ 14 ရက်နေ့ ရိုက်တာ အားကစားသတင်းမှာ ဖော်ပြထားပါရေ။ ကိပ်ဘက်အနေနဲ့ အောက်တိုဘာလ 13 ရက်နေ့က ကမ္ဘာ့ဖလား ခီစိုက်ပွဲ အုပ်စုနောက်ဆုံးပွဲစဉ်မှာ အက်ဆာတီနီကိုအသင်းကို 3 ဂိုး ဂိုးမရှိနဲ့ ဂိုးပြတ်အနိုင်ရခါပနာ ကမ္ဘာ့ဖလား ခီစိုက်ပွဲကို အောင်မြင်ခါစော ဖိုက်ပါရေ။ ယင်းပွဲစဉ်မှာ ကိပ်ဘက်အတွက် အနိုင်ဂိုးတိကို ပွဲချိန် 48 မိနစ်မှာ တိုက်စစ်မှူး လီဗာမီတို တဂိုး၊ ပွဲချိန် 54 မိနစ်မှာ တိုက်စစ်မှူး ဝီလီစီမာတို တဂိုးနဲ့ ပွဲချိန် 91 မိနစ် ဘက်ကစားသမား စတိုပီယာ တဂိုး သွင်းယူပြီးခါစော ဖိုက်ပါရေ။ ယင်းနိုင်ပွဲကြောင့် ကိပ်ဘက်အနေနဲ့ ကမ္ဘာ့ဖလား ခီစိုက်ပွဲ 10 ပွဲ ကစားလို့အပြီး ရမှတ် 23 မှတ်နဲ့ အုပ်စု D ကို ဦးဆောင်ပနာ နာမည်ကြီး ကင်မရွန်းအသင်းကို 4 မှတ် ဖြတ်ပြီးနောက် အာဖရိကတိုက်က ခြောက်သင်းမြောက် ခီစိုက်ပွဲ အောင်မြင်ထားရေ ဒုတိယမြောက် အငယ်ဆုံးနိုင်ငံအဖြစ် မှတ်တမ်းတင်ထားစော ဖိုက်ကြောင်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ အမေရိကန် ဘက်ကစားသမား လော်ရန်ဘတ်စ် ရာသီကုန်မှာ အနားယူဖို့ဆိုတဲ့ သတင်းပါ။ စီယက်တဲရင်း FC အသင်းခေါင်းဆောင် လော်ရန်ဘတ်စ်စော လာဟိ NWSL ရာသီကုန်မှာ ကစားသမားဘဝကနေ အနားယူဖို့လို့ အောက်တိုဘာ 13 ရက်နေ့မှာ ကလပ်ဖက်က ထုတ်ပြန်ပါရေ။ အမေရိကန် ပရော်ဖက်ရှင်နယ် ဘက်ကစားသမား လော်ရန်ဘတ်စ်အနေနဲ့ ဒီကလပ်မှာ ကစားသမားတစ်ယောက် အသင်းခေါင်းဆောင်တစ်ယောက်အနေနဲ့ ဖြတ်သန်းခါရတဲ့အတွက် ဂုဏ်ယူမိပါရေ။ အကျဉ်းချိုက်တဲ့ ကလပ်မှာ ဖြတ်သန်းခါရစောက ထူးခြားတဲ့အရာတစ်ခုပါ။ အကျဉ်းအသင်းဖော် နေပြဝန်ထမ်းတိနဲ့ အကျဉ်းဘဝတစ်လျှောက်လုံးအတွက် အိပ်မက်ကို ပံ့ပိုးပေးခါရတဲ့ ပရိသတ်တိကို ကျေးဇူးတင်ပါတယ်လို့ ဆိုပါရေ။ အသက် 36 နှစ်အရွယ် လော်ရန်ဘတ်စ်အနေနဲ့ 2016 ခုနှစ်မှာ အမေရိကန် အခရီးဆိုင် NWSL ၏ တစ်နှစ်တာ အကောင်းဆုံး ဘက်ကစားသမားဆုကို ဆွတ်ခူးရခါစောပါ။ ကုန်ခါရတဲ့ 2013 ခုနှစ်က ကလပ်စတင်တည်ထောင်ချိန်ကပုံ အသင်းမှာ ပါဝင်ကစားခါရတဲ့ အသင်းခေါင်းဆောင် လော်ရန်ဘတ်စ်စော လာဟိ ကစားသမားဘဝ အသင်းနဲ့အတူ ပြိုင်ပွဲစုံ 250 မှာ 2 ဂိုး သွင်းယူပေးထားပါရေ။ ဟုတ်ပါရေ၊ ဒီနေ့အတွက် သတင်းအစီအစဉ်တိကို တို့ခါ အကျဉ်းရုံးမောင်နှမနှစ်ယောက်က ပြပြပေးခါစောပါ။ Arakan Princess Media က ထုတ်လွှင့်နေတဲ့ အစီအစဉ်တိကို မိုးထားဘက် 8 နာရီနဲ့ ညစာဘက် 8 နာရီယိုမှာ Facebook, website, YouTube နဲ့ Telegram channel ယိုမှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတွေအတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရခ ပြည်သူပြည်သား မိတ်ဖက်ညီကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝင်အေးချမ်းပြီးကေ လာဟိ ကြုံတွေ့နေကြရတဲ့ ခက်ခဲကျပ်တည်းမှုတိကို တတူတူရင်ဆိုင် ကျော်ဖြတ်နိုင်ပါနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စင်မာဝါဖြိုးရ အာရခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေ။